ܫܠܡܐ ܕܡܪܢ ܝܫܘܥ ܡܫܝܚܐ ܥܠ ܟܠ ܐܚܘܢܘ̈ܬܝ ܘܚܬܘ̈ܬܝ ܡܢ ܐܘܡܬܢ ܐܬܘܪܝܬܐ ܐܝܟܐ ܕܝܬܘܢ ܥܠ ܦܐܬܐ ܕܐܪܥܐ. ܐܕܝܘܡ ܟܡܠܚ ܕܪܣܐ ܕܬܪܝ ܓܘ ܝܘܠܦܢܐ ܡܫܝܚܝܐ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܠܐܦܣܝ̈ܐ، ܘܒܩܪܚ ܒܚܝܠܐ ܕܡܪܝܐ ܡܢ ܓܪܓܐ ܕ3 ܘܗܠ ܓܪܓܐ ܕ14 ܡܢ ܩܦܠܐܘܢ 1. ܒܘܪܟܐ ܝܠܗ ܐܠܗܐ ܒܒܐ ܕܡܪܢ ܝܫܘܥ ܡܫܝܚܐ، ܗܘ ܕܩܡ ܒܪܟ ܠܢ ܒܟܠ ܒܘܪܟܬܐ ܪܘܚܢܝܬܐ ܒܕܘܟܢ̈ܐ ܫܡܝܢ̈ܐ ܒܡܫܝܚܐ. ܣܒܒ ܒܝܗ ܓܘܒܐ ܠܗ ܐܠܢ ܡܢ ܩܕܡ ܫܘܪܝܐ ܕܒܪܝܬܐ، ܕܗܘܚ ܩܕܝܫ̈ܐ ܘܕܠܐ ܡܘܡܐ ܩܡܗ. ܒܚܘܒܐ ܪܫܡ ܠܗ ܐܠܢ ܡܢ ܩܕܡܝܬܐ ܕܦܝܫܚ ܥܒܝܕܐ ܒܢܘܢ̈ܐ ܐܠܗ ܒܝܕ ܝܫܘܥ ܡܫܝܚܐ، ܐܝܟ ܕܫܦܝܪ ܠܨܒܝܢܗ. ܕܦܐܫ ܚܩܝܪܐ ܫܘܒܚܐ ܕܫܦܩܬܗ، ܫܘܦܚ ܠܗ ܥܠܢ ܒܝܕ ܡܘܚܒܗ، ܕܒܝܗ ܐܝܬܠܢ ܦܘܪܩܢܐ ܒܕܡܗ، ܦܘܚܠܐ ܕܓܢܗ̈ܐ ܐܝܟ ܥܘܬܪܐ ܕܫܦܩܬܗ. ܗܘ ܕܡܘܙܝܕ ܠܗ ܐܠܢ ܒܟܠ ܚܟܡܬܐ ܘܒܟܠ ܦܪܡܝܬܐ، ܘܡܘܕܥ ܠܗ ܐܠܢ ܪܙܐ ܕܨܒܝܢܗ، ܐܝܟ ܕܒܣܡ ܠܗ ܠܗ، ܘܐܝܟ ܕܡܘܬܒ ܠܗ ܒܪܥܝܢܗ ܕܓܢܗ ܡܢ ܩܕܡܝܬܐ. ܕܐܝܡܢ ܕܡܛܝ ܙܒܢܐ ܕܡܠܝܘܬܐ، ܕܡܬܒ ܟܠܝܗܝ ܡܢܕܝܢ̈ܐ ܒܫܡܝܐ ܘܒܐܪܥܐ ܬܚܘܬ ܡܕܒܪܢܘܬܐ ܕܡܫܝܚܐ ܐܚܟܝ. ܗܘ ܕܐܘܦ ܐܚܢܢ ܒܝܗ ܗܘܐ ܠܢ ܝܪܘܬܐ، ܟܕ ܦܝܫܠܢ ܪܫܝܡܐ ܡܢ ܩܕܡܝܬܐ ܠܢܝܫܐ ܕܗܘ ܒܦܠܚܐ ܝܠܗ ܟܠ ܡܢܕܝ ܐܝܟ ܨܒܝܢܗ. ܕܐܚܢܢ ܩܕܡܝܬܐ ܩܡ ܗܘܐ ܠܢ ܗܝܒܝ ܒܡܫܝܚܐ، ܗܘܚ ܩܐ ܐܝܩܪܐ ܕܫܘܒܚܗ. ܘܐܘܦ ܐܚܬܘܢ، ܐܝܡܢ ܕܫܡܥ ܠܘܟܘܢ ܗܡܙܡܢ ܕܫܒܪܐ، ܕܝܠܗ ܐܘܢܓܠܝܘܢ ܕܦܘܪܩܢܘܟܘܢ، ܗܘܡܢ ܠܘܟܘܢ ܒܡܫܝܚܐ، ܘܒܝܗ ܦܝܫ ܠܘܟܘܢ ܡܚܝܐ ܚܬܡܐ ܒܪܘܚܐ ܕܩܘܕܫܐ ܕܦܝܫܐ ܝܗܘܐ ܩܘܘܠܐ ܐܠܘܟܘܢ. ܗܘ ܕܝܠܗ ܪܗܘܢܐ ܕܝܪܬܘܬܢ، ܒܐܗܐ ܩܘܠܐ ܙܒܝܢܢ ܝܠܗ ܕܗܘܚ ܕܝܗ ܠܡܣܘܩܐ ܫܘܒܚܐ ܘܠܐܝܩܪܐ. ܓܘ ܣܥܘܪ̈ܢܐ ܕܫܠܝܚ̈ܐ ܩܦܠܐܘܢ 19، ܟܬܒܐ ܩܕܝܫܐ ܡܦܠܚ ܓܘ ܦܘܠܚܢܐ ܕܫܠܝܚ̈ܐ ܓܘ ܩܦܠܐܘܢ 19، ܡܕܟܪ ܦܘܠܘܣ ܫܠܝܚܐ ܦܝܫܐ ܝܠܗ ܓܘ ܡܕܝܢܬܐ ܕܐܦܣܘܣ ܩܐ ܬܪܝ ܫܢ̈ܐ ܡܠܘܦܐ ܬܡܐ. ܡܢ ܗܕܟ ܐܝܓܗ ܕܝܗܘܐ ܐܚܘܢܘ̈ܬܢ ܘܚܬܘ̈ܬܢ ܒܗܝܡܢܘܬܐ ܫܪܝܪܬܐ ܒܗܝ ܥܕܢܐ ܒܩܒܠܐ ܗܘܐ ܐܝܐ ܐܓܪܬܐ ܡܢ ܕܝܗ، ܠܐ ܩܡ ܚܙܐ ܠܗ ܙܚܡܬ ܐܢܐ ܚܒܪ̈ܢܐ ܕܝܗ ܒܐܡܪܐ ܝܠܗ ܐܠܗ ܦܘܠܘܣ ܫܠܝܚܐ. ܐܠܐ ܒܚܕܘܬܐ ܩܡ ܩܒܠܝ ܠܗܘܢ ܘܦܘܪܡܝ ܠܗܘܢ ܡܘܕܝ ܝܠܗ. ܦܐܢܝ ܩܕܝܐ ܡܢܗ، ܩܕܝܐ ܡܢ ܦܘܠܘܣ ܫܠܝܚܐ ܬܪܝ ܫܢ̈ܐ ܒܝܠܦܐ ܡܢ ܕܝܗ، ܕܐܟܝ ܕܐܡܪ ܩܦܠܐܘܢ 19 ܓܘ ܦܘܠܚܢܐ ܕܫܠܝܚ̈ܐ. ܘܐܢܐ ܒܛܠܒ ܡܢܘܟܘܢ ܩܕ ܒܬ ܩܪܝܬܘܢ ܠܗ ܐܘ ܩܦܠܐܘܢ 19 ܓܘ أعمال الرسل ܝܢ ܓܘ Book of Acts، ܘܚܙܝܡܘܢ ܓܢܘܟܘܢ ܕܐܟܝ ܝܗܘܐ ܡܪܝܐ ܒܦܠܚܐ ܥܡ ܦܘܠܘܣ ܫܠܝܚܐ ܓܘ ܚܝܘܬܐ ܕܐܦܣܝ̈ܐ ܘܟܠܗ ܐܢܝ ܐܢܫ̈ܐ ܕܝܗܘܐ ܚܕܪ̈ܘܢܐ ܕܝܗ. ܩܕ ܡܦܪܡܝܚ ܠܗ ܐܢܐ ܓܪܓܐ، ܓܪܓ ܒܩܪܚ ܓܢܢ ܚܕܟܡܐ ܒܘܩܪ̈ܐ، ܘܩܐ ܟܠ ܒܘܩܪܐ ܡܚܙܘܝܢ ܚܕ ܪܢܓܐ ܠܐܟܐ، ܘܒܚܝܠܐ ܕܡܪܝܐ ܡܦܫܩܚ ܠܘܟܘܢ ܗܕܝܐ. ܘܒܘܩܪܐ ܩܕܡܝܐ ܝܠܗ، ܡܘܕܝ ܝܠܗ ܡܢܕܝ ܕܡܪܝܐ ܥܒܝܕ ܠܗ ܩܐ ܐܦܣܝ̈ܐ، ܘܩܐ ܐܚܢܢ ܐܕܝܘܡ ܝܘܡܐ ܕܝܘܚ ܡܗܘܡܢ̈ܐ ܒܡܪܢ ܝܫܘܥ ܡܫܝܚܐ. ܘܓܘ ܠܫܢܐ ܓܪܓܢܝܐ، Koine Greek، ܕܟܬܒܐ ܩܕܝܫܐ ܦܝܫܐ ܟܬܝܒܐ ܓܘ ܒܕܝܗ، ܡܚܙܘܝܚ ܠܗ ܒܐܢܐ ܟܬܝܒܬܐ، ܘܗܕܝܐ ܡܫܩܚ ܠܗܘܢ ܠܫܢܐ ܕܝܡܢ. ܘܡܢܕܝ ܩܕܡܝܐ ܕܥܒܝܕ ܠܗ ܡܪܝܐ ܝܠܗ ܕܐܟܝ ܕܒܚܙܝܐ ܠܐܟܐ، ܡܪܝܐ ܩܡ ܓܒܐ ܠܢ ܩܕ ܗܘܚ ܩܕܝܫ̈ܐ ܘܕܠܐ ܡܘܡܐ ܩܡܗ. ܕܐܟܝ ܕܟܬܝܒ ܠܗ ܦܘܠܘܣ ܫܠܝܚܐ ܓܘ ܦܬܚܬܐ ܕܐܝܐ ܐܓܪܬܐ ܕܚܙܐ ܠܢ ܓܘ video ܩܕܡܝܐ. ܘܩܕ ܦܝܫܚ ܥܒܝܕܐ ܒܢܘܢ̈ܐ ܐܠܗ ܒܝܕ ܝܫܘܥ ܡܫܝܚܐ. ܘܗܪ ܒܗܘ ܡܫܝܚܐ ܗܘܐ ܠܗ ܐܠܢ ܦܘܪܩܢܐ ܒܕܡܗ ܘܦܘܚܠܐ ܕܓܢܗ̈ܐ ܐܝܟ ܥܘܬܪܐ ܕܫܦܩܬܗ. ܘܡܢܕܝ ܐܚܪܢܐ ܕܥܒܝܕ ܠܗ ܡܪܢ ܐܠܗܢ ܒܐܘܪܚܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܥܒܝܕ ܠܗ ܣܙܓܪܬܐ ܒܝܢ ܐܚܢܢ ܐܢܫ̈ܐ ܐܪܥܢܝ̈ܐ ܘܒܝܢ ܫܡܝܐ. ܓܘ ܕܗܘ ܓܪܓܐ ܒܬܘܪܓܡܐ ܕܐܝܬܠܢ ܐܚܢܢ، ܝܢ translation ܕܐܝܬܠܢ ܐܚܢܢ، ܠܐ ܝܠܗ ܒܐܡܪܐ ܕܐܟܝ ܕܝܠܗ ܒܐܡܪܐ ܠܐܟܐ ܒܠܫܢܐ ܕܓܪܓܢܝܐ. ܠܫܢܐ ܕܝܗ ܒܐܡܪܐ ܝܠܗ ܕܐܝܡܢ ܕܡܛܐ ܙܒܢܐ ܕܡܠܝܘܬܐ، ܗܘ ܡܢܕܝ ܕܘܙ ܝܠܗ ܕܐܟܝ ܕܝܠܗ ܟܬܝܒܐ ܒܠܫܢܐ ܓܪܓܢܝܐ، ܕܡܬܒ ܟܠ ܡܢܕܝܢ̈ܐ ܒܫܡܝܐ ܘܐܪܥܐ ܬܚܘܬ ܡܕܒܪܢܘܬܐ ܕܡܫܝܚܐ ܐܚܟܝ. ܠܫܢܐ ܓܪܓܢܝܐ ܠܐ ܝܠܗ ܒܐܡܪܐ ܗܕܟ، ܒܐܡܪܐ ܝܠܗ ܒܥܒܕܐ ܝܠܗ ܣܙܓܪܬܐ ܡܨܚ ܕܐܡܪܚ، ܝܥܢܝ ܡܝܘܐ ܠܗ ܡܢܕܝܢ̈ܐ ܕܝܗܘܐ ܦܝܫܐ ܫܠܝܦܐ ܡܢ ܚܛܝܬ̈ܢ ܡܢ ܫܡܝܐ ܘܐܪܥܐ ܡܚܕܕܐ ܓܘ ܡܫܝܚܐ. ܘܒܕܪܚ بعدين ܕܗܘ ܚܒܪܐ ܕܓܘ ܡܫܝܚܐ، ܓܝ ܒܩܪܚ ܒܘܩܪ̈ܐ ܐܚܪ̈ܢܐ ܒܗܣ ܕܐܢܐ ܓܪ̈ܓܐ. ܘܡܢܕܝ ܐܚܪܝܐ ܒܚܙܚ ܠܗ ܠܐܟܐ ܦܝܫܐ ܝܗܘܐ ܩܢܘܢ ܐܚܢܢ ܡܗܘܡܢ̈ܐ، ܝܠܗ ܚܬܡܐ ܕܪܘܚܐ ܕܩܘܕܫܐ. ܦܝܫܬ ܡܪܚ ܦܝܫ ܠܘܟܘܢ ܡܚܝܐ ܚܬܡܐ ܒܪܘܚܐ ܕܩܘܕܫܐ، ܦܝܫܐ ܗܘܐ ܩܘܘܠܐ ܐܠܘܟܘܢ. ܘܐܘ ܪܘܚܐ ܕܩܘܕܫܐ ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܝܠܗ ܕܐܟܝ ܕܐܡܪܝ ܕܟܪܗܘܢܐ، ܝܢ ܕܐܟܝ ܕܐܡܪܝ حتى بعربي ܝܠܗ ܕܐܟܝ عربون. ܘܗܪ نفس، ܗܪ ܗܘ ܚܒܪܐ ܝܠܗ ܬܡܐ ܒܪܓܢܝ ܝܠܗ عربون. ܟܐ ܦܝܫ ܝܗܒܠܗ ܩܐܠܢ ܕܐܟܝ ܕܐܡܪܬ ܝܪܬܘܬܐ، ܕܐܟܝ ܩܘܠܐ ܝܗܘܐ ܩܐܠܢ ܩܐ ܕܝܕܥܚ ܐܚܢܝ ܐܢ ܚܒܪ̈ܢܐ ܕܐܡܪ ܠܗ ܩܐܠܢ ܝܠܗ ܕܘܙ ܘܝܠܗ ܫܪܪܐ ܘܒܐܬܝ، ܡܢ ܣܒܒ ܪܘܚܐ ܕܝܗ ܩܕܝܫܐ ܕܡܘܬܒܐ ܐܠܢ ܕܐܟܝ ܚܬܡܐ، ܗܘ ܡܕܟܪܢ ܒܐܢܐ ܚܒܪ̈ܢܐ ܫܪܝܪ̈ܐ. ܘܒܘܩܪܐ ܕܬܪܝ ܒܩܪܚ ܠܗ ܗܕܝܐ ܝܠܗ ܩܡܘܕܝ ܡܪܝܐ ܥܒܝܕ ܠܗ ܐܘܐ ܫܘܠܐ. ܘܓܘܘܒ ܕܝܗ ܓܘ ܕܐܢܐ ܓܪ̈ܓܐ، ܐܢܐ ܡܓܘܒܐ ܠܝ ܪܢܓܐ ܩܝܢܐ، ܘܫܒܘܩ ܩܪܚ ܠܗܘܢ ܚܕ ܒܚܕ ܩܕ ܚܙܚ ܡܘܕܝ ܒܐܡܪܐ ܒܠܫܢܐ ܕܝܡܢ، ܩܡܘܕܝ ܡܪܝܐ ܥܒܝܕ ܠܗ ܐܘܐ ܫܘܠܐ. ܘܡܢܕܝ ܩܕܡܝܐ ܡܚܙܐ ܠܗ ܩܐܠܢ ܦܘܠܘܣ ܫܠܝܚܐ، إنه ܡܪܝܐ ܥܒܝܕ ܠܗ ܐܘ ܫܘܠܐ ܡܢ ܣܒܒ ܕܚܘܒܐ. ܒܚܘܒܐ ܡܪܝܐ ܪܫܡ ܠܗ ܐܠܢ ܡܢ ܩܕܡܝܬܐ ܕܦܝܫܚ ܥܒܝܕܐ ܒܢܘܢ̈ܐ ܐܠܗ. ܡܪܝܐ ܥܒܝܕ ܠܗ ܐܘ ܡܢܕܝ ܐܝܟ ܕܫܦܪ ܠܨܒܝܢܐ ܝܢ ܐܝܟ ܕܗܘ ܡܚܒ. ܝܠܗ ܐܠܗܐ ܒܒܐ ܕܡܨܐ ܥܒܕ ܡܘܕ ܒܥܝܬ، ܗܘ ܡܢܕܝ ܕܥܒܕ، ܡܘܕ ܥܒܕ ܠܗ ܝܠܗ ܡܢܕܝ ܨܦܝܝ. ܘܡܪܝܐ ܦܘܚܠ ܠܗ ܠܓܢܗ̈ܢ ܐܝܟ ܥܘܬܪܐ ܕܫܦܩܬܗ. ܡܢ ܕܝܠܗ ܡܪܝܐ ܙܢܓܝܢܐ ܒܫܦܩܬ ܘܒܚܘܒܐ ܩܐ ܒܢܘܢ̈ܐ ܘܒܢܬ̈ܐ، ܩܡ ܥܒܕ ܠܗ ܐܘ ܫܘܠܐ ܩܐܠܢ. ܐܝܟ ܒܚܙܝܐ ܝܘܚ ܓܘ ܓܪܓܐ ܕ9، ܥܒܝܕ ܠܗ ܒܪܙܝܐ ܕܨܒܝܢܐ. ܐܝܟ ܕܒܣܡܐ ܠܗ. ܐܦ ܚܕ ܠܐ ܐܡܪ ܩܐ ܡܪܝܐ ܥܒܘܕ ܗܕܟܐ ܝܢ ܥܒܘܕ ܗܕܟܐ، ܝܢ ܐܚܢܝ ܩܡ ܓܒܪܚ ܠܗ ܡܪܝܐ ܕܥܒܕ ܚܕ ܡܢܕܝ، ܝܗܘܐ ܕܡܬܪܙܐ ܨܒܝܢܐ، ܐܝܟ ܕܒܣܡܐ ܠܗ ܡܪܢ ܐܠܗܢ ܕܥܒܕ ܗܘ ܡܢܕܝ ܕܗܘ ܒܥܐ ܠܗ. ܘܗܪ ܚܕܐ ܓܗܐ ܐܚܪܬܐ ܓܘ ܓܪܓܐ ܕ11 ܒܚܙܝܐ ܝܘܚ ܡܪܝܐ ܒܐܡܪܐ ܝܠܗ ܒܐܘܪܚܐ ܕܦܘܠܘܣ ܫܠܝܚܐ، ܟܕ ܦܝܫ ܠܢ ܪܫܝܡܐ ܡܢ ܩܕܡܝܬܐ ܢܝܫܐ ܕܗܘ ܕܦܠܚܐ ܝܠܗ ܟܠ ܡܢܕܝ ܐܝܟ ܨܒܝܢܐ، ܐܝܟ ܪܙܝܐ، ܐܝܟ ܕܒܣܡܐ ܠܗ. ܐܝܬ ܡܢܕܝܢ̈ܐ ܐܚܪ̈ܢܐ ܐܣܝܪ̈ܐ ܒܗܘ ܒܘܩܪܐ. ܐܝܓܗ ܒܘܩܪܢ ܩܡܘܕܝ ܡܪܝܐ ܥܒܝܕ ܠܗ ܗܕܟܐ، ܒܚܙܝܐ ܝܘܚ إنه ܟܬܒܐ ܡܕܟܘܪܐ ܝܠܗ، ܝܠܗ ܡܢ ܚܘܒܐ ܕܝܗ ܡܪܝܐ ܥܒܝܕ ܠܗ ܗܘ ܫܘܠܐ. ܘܗܪ ܗܕܟ ܡܢ ܥܘܬܪܐ ܕܫܦܩܬܗ ܩܐܠܢ. ܐܝܢܐ ܐܝܬ ܡܢܕܝܢ̈ܐ ܐܚܪ̈ܢܐ ܒܟܬܒܐ ܝܠܗ ܦܘܠܘܣ ܫܠܝܚܐ ܩܐܠܢ ܩܕ ܓܪܓ ܝܕܥܚ ܠܗܘܢ ܐܦ ܐܢܐ ܘܓܪܓ ܦܪܡܝܚ ܠܗܘܢ ܒܐܘܪܚܐ ܕܨܦܝܝ، ܒܐܘܪܚܐ ܕܕܘܙ. ܘܐܢܐ ܡܢܕܝܢ̈ܐ ܡܚܙܘܝܐ ܝܘܢ ܠܐܟܐ ܒܣܡܝܩܘܬܐ، ܫܒܘܩ ܦܫܩܚ ܠܗܘܢ ܚܕ ܒܚܕ ܒܠܫܢܐ ܕܝܡܢ. ܘܚܒܪܐ ܩܕܡܝܐ ܡܪܝܐ ܡܦܠܘܚܐ ܝܠܗ ܒܐܘܪܚܐ ܕܦܘܠܘܣ ܫܠܝܚܐ ܝܠܗ ܚܒܪܐ ܕܡܓܒܘܝܐ. ܘܐܟܐ ܒܐܡܪܐ ܝܠܗ ܓܘ ܓܪܓܐ ܕ4، ܡܪܝܐ ܒܡܫܝܚܐ ܝܢ ܒܝܗ ܓܘܒܐ ܠܗ ܐܠܢ ܡܢ ܩܕܡ ܫܘܪܝܐ ܕܒܪܝܬܐ. ܘܗܪ ܗܕܟ ܒܓܪܓܐ ܕ5 ܡܚܙܘܝܐ ܝܠܗ ܚܒܪܐ ܕܡܢ ܒܚܘܒܐ ܪܫܡ ܠܗ ܐܠܢ ܡܢ ܩܕܡܝܬܐ. ܐܝܓܗ ܩܕܡܝܬܐ ܝܠܗ ܩܕܡ ܫܘܪܝܬܐ ܕܒܪܝܬܐ، ܫܘܪܝܐ ܕܒܪܝܬܐ ܕܚܙܐ ܠܢ ܓܪܓܐ ܕ4، ܕܩܕ ܦܝܫܚ ܥܒܝܕܐ ܒܢܘܢ̈ܐ ܐܠܗ ܕܝܗ. ܦܐ ܡܪܝܐ ܥܒܝܕ ܠܗ ܗܘ ܡܢܕܝ ܒܪܙܝܐ ܕܝܗ، ܩܡ ܓܒܐ ܠܢ ܡܢ ܩܕܡ ܫܘܪܝܐ ܕܒܪܝܬܐ، ܡܢ ܩܕܡܝܬܐ ܦܝܫܚ ܡܓܒܝܐ. ܓܘ ܠܫܢܐ ܓܪܝܓܢܝܐ ܡܚܙܘܝܐ ܝܠܗ ܗܘ ܚܒܪܐ ܝܠܗ προορίσας، ܒܡܥܢܝܐ ܡܪܝܐ ܦܝܫܐ ܡܪܘܙܓܐ ܠܗ ܗܘ ܡܢܕܝ ܡܢ ܩܕܡ ܥܕܢܐ. ܐܝܐ ܝܠܗ ܕܐܡܪܚ ܒܘܫ ܐܝ ܐܘܪܚܐ ܦܫܝܛܐ ܩܡ ܦܪܡܝܚ ܠܗ ܗܘ ܚܒܪܐ. ܡܢ ܗܕܟ ܐܟܐ ܒܠܫܢܐ ܕܝܗ ܡܚܙܘܝܐ ܝܠܗ ܡܢ ܩܕܡܝܬܐ، ܒܣ ܝܠܗ ܦܝܫܐ ܡܪܘܙܓܐ ܡܢ ܩܕܡܝܬܐ ܒܪܙܝܐ ܕܡܪܢ ܘܐܠܗܢ. ܘܩܕ ܠܐ ܗܘܐ ܠܢ ܚܕ ܡܢܛܠܬܐ ܝܢ ܚܕ ܕܘܒܪܘܬܐ ܝܢ ܕܐܡܪܚ ܚܕ doubt، ܝܢ ܚܕ شك بعربي، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܐܢܐ ܡܢܕܝܢ̈ܐ ܐܚܪ̈ܢܐ ܓܘ ܓܪܓܐ ܕ8 ܘ9 ܒܐܡܪܐ ܝܠܗ، ܗܝ ܕܡܘܙܝܕ ܠܗ ܐܠܢ ܟܠ ܚܟܡܬܐ ܒܟܠ ܦܪܡܝܬܐ. ܡܪܝܐ ܐܟܐ ܒܐܡܪܐ ܩܐܠܢ ܒܠܫܢܐ ܓܪܝܓܢܝܐ، ܠܐ ܝܠܗ ܡܪܝܐ ܡܙܝܘܕܐ ܐܠܢ ܚܟܡܬܐ ܘܦܪܡܝܬܐ، ܐܠܐ ܡܪܝܐ ܒܝܗܒܐ ܠܢ ܡܠܝܘܬܐ ܚܟܡܬܐ ܘܦܪܡܝܬܐ. ܡܚܙܘܝܐ ܝܠܗ ܦܘܠܘܣ ܫܠܝܚܐ ܒܐܢܐ ܚܕ ܓܪܓܐ إنه ܡܪܝܐ ܒܥܒܕܐ ܟܠ ܚܕ ܡܢܕܝ ܩܐܠܢ. ܠܐ ܝܘܚ ܐܚܢܝ ܡܫܪܘܝܐ ܒܥܒܕܐ ܚܕ ܫܘܠܐ، ܐܠܐ ܗܘ ܝܠܗ ܒܩܪܝܐ ܠܢ ܒܫܦܩܬܗ، ܗܘ ܝܠܗ ܡܓܒܘܝܐ ܠܢ ܒܫܦܩܬܗ ܘܒܚܘܒܗ ܩܐܠܢ، ܘܡܦܪܘܩܐ ܠܢ ܒܫܦܩܬܗ ܘܒܚܘܒܗ ܩܐܠܢ. ܘܕܐܟܝ ܕܐܡܪܐ ܐܟܐ ܒܠܫܢܐ ܓܪܝܓܢܝܐ ܡܚܙܘܝܐ ܝܠܗ ἐπιρρυσισθείν، ܒܡܥܢܝܐ ܕܝܠܗ ܕܘܙ ܝܠܗ ܡܙܝܕܬܐ، ܒܣ ܠܐ ܡܙܝܕܬܐ ܕܐܝܬ ܗܘܐ ܠܢ ܚܕ ܡܢܕܝ ܒܨܘܪܐ ܒܠܟܐ ܦܝܫ ܡܙܝܕܐ ܐܠܢ، ܐܠܐ ܒܡܥܢܝܐ ܕܠܝܬ ܗܘܐ ܠܢ ܟܘ ܡܢܕܝ، ܐܝܢܐ ܡܪܝܐ ܩܡ ܡܠܐ ܠܢ، ܩܡ ܡܙܝܕ ܠܢ ܡܢܕܝ ܕܝܘܚ ܣܢܝܩܐ ܐܠܗ، ܐܝ ܝܠܗ ܚܟܡܬܐ ܘܦܪܡܝܬܐ ܕܕܐܟܝ ܝܠܗ ܦܘܪܩܢܢ ܒܗܘܝܐ ܒܐܘܪܚܐ ܕܡܪܢ ܝܫܘܥ ܡܫܝܚܐ. ܘܡܪܝܐ ܕܐܡܪܚ ܡܘܕܐ ܠܗ ܐܠܢ ܪܙܝܐ ܕܨܒܝܢܗ. ܝܗܘܐ ܐܘܐ ܨܒܝܢܐ، ܐܘܐ ܝܗܘܐ ܪܙܝܐ ܕܝܗ، ܝܢ ܪܙܐ ܨܒܝܢܐ ܒܚܙܝܬܘܢ ܠܢ، ܩܕ ܝܕܥܚ ܚܕ ܓܗܐ ܚܪܬܐ إنه ܐܚܢܢ ܝܘܚ ܦܪܝܩܐ ܒܫܦܩܬ، ܠܐ ܝܘܚ ܦܪܝܩܐ ܒܦܘܠܚܢܐ ܕܓܢܢ. ܐܘ ܒܘܩܪܐ ܕܐܪܒܥܐ ܒܥܝܢ ܒܩܪܚ ܠܗ ܝܠܗ، ܕܐܟܝ ܡܪܝܐ ܥܒܝܕ ܠܗ ܐܘܐ ܫܘܠܐ؟ ܘܐܘܐ ܝܠܗ أساس ܕܗܝܡܢܘܬܢ ܟܠܢ ܐܚܢܢ ܡܫܝܚܝ̈ܐ ܐܕܝܘܡ ܝܘܡܐ. ܘܒܦܫܡܐ ܪܒܐ، ܕܐܝܬܢ ܪܒܐ ܩܪܝ ܐܢܫ̈ܐ، ܐܚܘܢܘ̈ܬܐ ܚܬܘ̈ܬܐ ܡܢ ܐܘܡܬܢ ܐܬܘܪܝܬܐ، ܕܩܪܝ ܠܗ ܓܢܝܗܝ ܡܫܝܚܝ̈ܐ، ܐܝܢܐ ܗܠ ܐܕܝܘܡ ܝܘܡܐ ܠܐ ܝܠܗ ܒܝܕܥܝܐ. ܡܢ ܗܕܟ ܐܚܢܢ ܒܥܒܕܚ ܠܗ ܐܢܐ videos ܟܪܝܐ ܩܕ ܐܚܬܘܟܘܢ ܐܚܘܢܘ̈ܬܐ ܚܬܘ̈ܬܐ ܝܠܦܝܬܘܢ ܐܘ ܝܘܠܦܢܐ ܫܪܝܪܐ ܕܝܠܗ ܡܪܝܐ ܡܡܛܘܝܐ ܠܗ ܐܠܢ ܒܟܬܒܐ ܩܕܝܫܐ. ܦܐ ܓܘܘܒ ܕܐܘ ܒܘܩܪܐ ܝܠܗ ܐܟܐ ܒܗܘ ܪܢܓܐ ܙܪܕܐ، ܘܕܐܟܝ ܕܐܡܝܪܝ ܝܠܗ، ܝܥܢܝ ܐܘ ܡܢܕܝ ܪܒܐ ܪܒܐ important ܝܠܗ، ܪܒܐ مهم ܝܠܗ، ܪܒܐ أساسي ܝܠܗ ܩܐܢ ܐܚܢܢ ܡܗܘܡܢ̈ܐ ܩܕ ܝܕܥܚ ܠܗ. ܫܒܘܩ ܡܦܪܓܚ ܡܘܕܝ ܡܪܝܐ ܒܐܡܪܐ ܩܐܠܢ ܠܐܟܐ. ܓܘ ܠܫܢܐ ܓܪܝܓܢܝܐ ܡܚܙܘܝܐ ܝܠܗ in Christo، ܝܢ ܕܐܟܝ ܕܐܡܪܚ ܒܣܘܪܝܬ، ܒܠܫܢܐ ܕܝܡܢ، ܒܡܫܝܚܐ. ܟܠ ܚܕ ܡܢܕܝ ܕܡܪܝܐ ܥܒܝܕ ܠܗ، ܩܡ ܥܒܕ ܠܗ ܒܐܘܪܚܐ ܕܡܫܝܚܐ، ܒܚܝܠܐ ܕܡܫܝܚܐ، ܒܦܘܠܚܢܐ ܕܡܫܝܚܐ، ܒܡܫܝܚܐ. ܓܘ ܓܪܓܐ ܕ3 ܒܚܙܝܐ ܝܘܚ إنه ܡܗܘܡܢ̈ܐ ܓܘ ܐܦܣܘܣ ܘܗܠ ܐܕܝܘܡ ܝܘܡܐ ܦܝܫܐ ܝܢܐ ܒܘܪܟܐ ܒܒܘܪܟܝܬ̈ܐ ܪ̈ܘܚܢܝܐ ܒܕܘܟܢ̈ܐ ܫܡܝܢ̈ܐ، ܒܐܘܪܚܐ ܕܡܫܝܚܐ ܕܐܟܝ ܚܙܐ ܠܢ ܗܕܝܐ. ܘܒܬܪ ܗܕܟ ܡܚܙܘܝܐ ܝܠܗ ܦܘܠܘܣ ܫܠܝܚܐ ܐܢ ܐܚܢܢ ܦܝܫܚ ܡܓܘܒܝܐ ܒܝܗ ܕܝܗ ܒܡܫܝܚܐ، ܩܡ ܓܒܐ ܠܢ ܡܪܝܐ. ܘܗܕܟܐ ܒܚܙܝܐ ܓܪܓܐ ܕ6 ܒܝܕ ܡܘܚܒܐ، ܗܘ ܝܠܗ ܡܪܢ ܝܫܘܥ ܡܫܝܚܐ. ܘܗܪ ܗܕܟܐ ܒܚܙܝܐ ܓܪܓܐ ܕ7 ܒܝܗ، ܗܘ ܝܥܢܝ ܡܪܢ ܝܫܘܥ ܡܫܝܚܐ، ܒܡܫܝܚܐ ܐܝܬܠܢ ܦܘܪܩܢܐ ܒܕܡܗ، ܦܘܚܠܐ ܕܓܢܗ̈ܐ ܐܝܟ ܥܘܬܪܐ ܕܫܦܩܬܗ. ܘܕܐܟܝ ܕܐܡܝܪܢ ܗܝܓܗ، ܓܘ ܠܫܢܐ ܓܪܝܓܢܝܐ ܐܘ ܓܪܓܐ ܡܕܟܘܪܐ ܝܠܗ إنه ܡܪܢ ܐܠܗܐ ܣܙܓܘܪܐ ܠܟܠ ܚܕ ܡܢܕܝ ܒܝܠ ܫܡܝܐ ܘܐܪܥܐ ܒܡܫܝܚܐ. ܘܐܝܟ ܕܐܡܝܪܢ ܠܫܢܐ ܕܝܗ ܒܐܡܪܐ ܝܠܗ، ܡܕܒܪܢܘܬܐ ܦܝܫܐ ܡܘܬܒܬܐ ܓܘ ܡܫܝܚܐ ܐܚܟܝ. ܝܥܢܝ ܠܐ ܪܚܩܐ ܡܢ ܬܘܪܓܡܐ أصلي، ܒܣ ܐܚܢܢ ܕܐܡܪܚ ܐܘܐ ܒܚܫܒܐ ܒܝܠܗ ܡܕܪܘܣܐ، ܩܕ ܡܚܙܐ إنه ܥܒܕܐ ܡܪܝܐ ܥܒܕܐ ܣܙܓܪܬܐ ܒܝܠ ܫܡܝܐ ܘܐܪܥܐ ܒܡܫܝܚܐ. ܘܬܪܝ ܓܗ̈ܐ ܐܚܪ̈ܢܐ ܓܘ ܓܪܓܐ 12 ܘ13 ܒܚܙܝܐ ܝܘܚ ܚܒܪ̈ܢܐ ܒܡܫܝܚܐ ܘܒܡܫܝܚܐ، ܕܐܟܝ ܝܠܗ ܡܪܝܐ ܦܪܘܩܐ ܒܪܢܫܘܬܐ ܘܡܝܘܝܐ ܚܩܪܐ ܘܐܝܩܪܐ ܩܐ ܫܡܐ ܕܝܗ ܩܕܝܫܐ، ܕܐܚܢܢ ܐܕܝܘܡ ܕܐܟܝ ܡܗܡܘܢܐ ܒܐܘܪܚܐ ܕܝܗ. ܘܚܕ ܓܗܐ ܚܕ ܡܕܟܪܚ ܩܐܠܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ، ܐܢܐ ܚܒܪ̈ܢܐ ܒܡܫܝܚܐ ܝܠܗ ܪܒܐ ܪܒܐ ܪܫܝܐ، ܓܪܓ ܝܕܥܚ ܠܗܘܢ ܪܒܐ ܨܦܝܝ، ܦܪܡܝܚ ܡܘܕܝ ܝܠܗ ܡܥܢܝܐ ܕܝܗ ܩܐ ܐܚܢܢ ܡܗܘܡܢ̈ܐ ܐܕܝܘܡ ܝܘܡܐ. ܠܐ ܡܨܚ ܗܡܢܚ ܒܡܫܝܚܝܘܬܐ ܒܐܘܪܚܐ ܕܘܙ، ܐܠܐ ܝܕܥܚ ܐܝܟܐ ܝܠܗ ܫܘܦܢ ܐܚܢܢ ܐܕܝܘܡ ܕܐܟܝ ܡܗܡܘܢܐ ܒܡܪܢ ܝܫܘܥ ܡܫܝܚܐ، ܐܝܟܐ ܝܘܚ ܐܚܢܢ. ܟܬܒܐ ܩܕܝܫܐ ܡܕܟܪ، ܕܐܟܝ ܡܕܟܘܪܐ ܠܐܟܐ، ܐܚܢܢ ܝܘܚ ܒܡܫܝܚܐ، ܓܘ ܕܝܗ ܡܛܘܫܝܐ ܗܠ ܝܘܡܐ ܐܚܪܝܐ، ܘܒܥܝܚ ܡܛܒܚ ܡܪܝܐ ܐܦ ܐܚܬܘܟܘܢ ܛܥܝܬܘܢ ܒܬܪ ܕܐܢܝ ܡܢܕܝܢ̈ܐ ܓܘ ܟܬܒܐ ܩܕܝܫܐ ܘܩܪܝܬܘܢ ܠܗ ܒܓܢܘܟܘܢ ܘܦܪܡܝܬܘܢ ܠܗ ܒܓܢܘܟܘܢ ܒܚܝܠܐ ܕܡܪܝܐ، ܒܚܝܠܐ ܕܪܘܚܐ ܩܕܝܫܐ. ܐܝܢܐ ܝܥܢܝ ܒܥܝܢ ܚܕ ܓܗܐ ܚܪܬܐ ܕܕܪܢ ܕܐܢܝ ܡܢܕܝܢ̈ܐ ܕܐܡܪܢܘܟܘܢ، ܬܚܡܢܘܢ ܒܐܢܝ ܚܒܪ̈ܢܐ، ܘܚܙܝܡܘܢ ܕܐܟܝ ܡܪܝܐ ܗܕܟܐ ܒܥܝܢ ܪܒܐ، ܩܡ ܒܥܝܢ ܚܕ ܓܗܐ ܪܒܐ، ܩܕ ܡܬܐ ܠܢ ܘܡܛܫܐ ܠܢ ܘܦܠܚ ܠܗ ܐܢܝ ܦܘܠܚܢ̈ܐ ܟܠܗ ܒܐܘܪܚܐ ܕܡܪܢ ܝܫܘܥ ܡܫܝܚܐ، ܘܐܚܢܢ ܓܘ ܕܝܗ ܦܝܫܐ ܡܓܘܒܝܐ ܠܦܘܪܩܢܐ ܗܠ ܝܘܡܐ ܐܚܪܝܐ. ܐܡܝܢ. ܘܒܘܩܪܐ ܐܚܪܝܐ ܕܐܝܬܠܢ ܐܕܝܘܡ ܝܘܡܐ ܒܕܐܢܝ ܓܪ̈ܓܐ، ܐܟܐ ܡܚܙܘܝܐ ܝܢܐ ܒܪܢܓܐ ܡܝܠܢܐ. ܒܘܩܪܐ ܝܠܗ ܐܚܢܢ ܡܗܘܡܢ̈ܐ، ܝܢ ܐܢܝ ܐܦܣܝ̈ܐ ܡܗܘܡܢ̈ܐ، ܕܝܠܗ ܒܫܡܥܐ ܐܢܐ ܚܒܪ̈ܢܐ ܕܡܘܩܘܒܠ ܠܗܘܢ ܐܝܐ ܡܫܚܕܬܐ ܒܡܪܢ ܝܫܘܥ ܡܫܝܚܐ ܘܐܝܢܐ ܚܝ̈ܐ ܚܕܬ̈ܐ ܘܦܘܚܠܢܐ ܕܚܛܝܬ̈ܐ، ܘܐܘ ܚܘܒܐ ܕܡܪܝܐ ܡܘܚܙܐ ܠܗ ܩܐܠܝܗܝ ܘܡܚܙܘܝܐ ܝܠܗ ܩܐܠܝܗܝ ܟܠ ܝܘܡ. ܡܘܕܝ ܓܘܘܒ ܕܝܗܝ؟ ܘܐܟܐ ܡܚܙܘܝܐ ܝܠܗ ܦܘܠܘܣ ܫܠܝܚܐ إنه ܓܘܘܒ ܕܝܗܝ ܝܠܗ ܕܐܡܪܚ ܒܪܘܟܐ ܐܠܗܐ، ܒܘܪܟܐ ܝܠܗ ܐܠܗܐ ܒܒܐ ܕܡܪܢ ܝܫܘܥ ܡܫܝܚܐ. ܐܘܐ ܝܠܗ ܓܘܘܒ ܕܝܗܝ، ܒܪܟܝ ܐܠܗܐ ܘܓܘ ܓܪܓܐ ܕ6 ܡܠܘܦܐ ܠܢ ܝܠܗ ܐܢܝ ܐܦܣܝ̈ܐ ܦܝܫܐ ܚܩܪܐ ܘܝܗܒܐ ܫܘܒܚܐ ܕܫܦܩܬ ܕܫܘܦܚ ܠܗ ܐܠܢ ܒܝܕ ܡܘܚܒܐ. ܝܥܢܝ ܐܢܐ ܝܠܗ ܓܘܘܒܢ، ܝܠܗ ܫܟܪܬܐ، ܝܠܗ ܡܒܪܟܬܐ، ܘܝܠܗ ܡܣܘܩܐ ܚܩܪܐ ܘܐܝܩܪܐ ܩܐ ܡܪܢ ܐܠܗܢ ܝܫܘܥ ܡܫܝܚܐ ܘܩܐ ܒܒܐ. ܘܗܪ ܗܕܟ ܓܓܓܐ ܕ12، ܦܘܠܘܣ ܫܠܝܚܐ ܡܕܟܘܪܐ ܐܚܢܝ ܩܡ ܦܝܫܚ ܦܘܪܩܐ ܒܡܫܝܚܐ، ܩܕ ܗܘܚ ܩܐ ܐܝܩܪܐ ܕܫܘܒܚܐ، ܝܢ ܚܕܐ ܓܗܐ ܚܪܬܐ ܡܨܚ ܐܡܪܚ ܓܓܓܐ ܕ14، ܩܕ ܗܘܚ ܕܝܗ ܠܡܣܘܩܐ ܫܘܒܚܐ ܠܐܝܩܪܐ ܗܠ أبد الآبدين. ܐܡܝܢ. ܒܐܘܪܚܐ ܕܩܕܝܡܘܬܐ ܫܒܘܩ ܕܐܡܪܚ ܡܘ ܝܠܦ ܠܢ ܐܕܝܘܡ. ܡܪܢ ܐܠܗܢ ܩܡ ܦܪܩ ܠܢ، ܩܡ ܝܗܒܠ ܠܢ ܦܚܠܬܐ ܡܢ ܚܛܝܬ̈ܐ، ܡܚܠܠܬܐ ܕܚܛܝܬ̈ܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ ܘܚܝ̈ܐ ܐܒܕܝܢܝ̈ܐ، ܘܪܘܚܐ ܕܝܗ ܩܕܝܫܐ ܐܠܢ. ܟܠ ܐܗܐ ܡܢܕܝܢ̈ܐ ܩܡ ܝܗܒܠ ܠܗ ܩܐܠܢ ܒܚܘܒܐ ܕܝܗ ܩܐܠܢ، ܒܪܙܝܐ ܕܝܗ ܗܘ. ܘܩܡ ܥܒܕ ܠܗ ܐܢܐ ܦܘܠܚܢ̈ܐ ܟܠܗ ܒܐܘܪܚܐ ܕܡܪܢ ܝܫܘܥ ܡܫܝܚܐ، ܐܝܟ ܪܙܝܐ ܕܝܗ ܗܘ. ܦܐ ܐܚܢܝ ܓܘܘܒ ܕܝܢ ܝܠܗ ܫܟܪܬܐ ܘܡܣܩܬܐ ܕܐܝܩܪܐ ܘܐܝܩܪܐ ܩܐ ܕܝܗ، ܟܠ ܝܘܡ ܗܠ أبد الآبدين. ܐܡܝܢ.